ບອກໄດ້ເລີຍວ່າກອງທັບລາວນີ້ໄມ່ຢຸດການພັດທະນາຈິງໆ ລ່າສຸດກໍຜະລິດໂດຣນຂຶ້ນມາຮັບໃຊ້ໃນກອງທັບເອງ ໄມ່ຕ້ອງໄປຊື້ຈາກຕ່າງປະເທດຢ່າງໃດເລີຍທຸກຄົນ. ນີ້ຄືຄວາມກ້າວໜ້າຂອງກອງທັບ ສປປ ລາວ ນະຄັບຜົມ. ນີ້ຄັບ ຜະລິດໂດຣນສອດແນມຂຶ້ນມາ ແລ້ວກໍໂດຣນ ຖິ້ມລະເບີດນະຄັບຜົມ ເປັນກ້າວແລກເລີຍທຸກຄົນ ແລ້ວກໍເປັນກ້າວປະຫວັດຕິສາດຂອງຊາດລາວນະຄັບຜົມ. ຫຼາຍໆຂ່າວຕີແຜ່ອອກມາ ໂອ້ໂຫ ທຸກຄົນ ນີ້ຄັບຜົມ ໄມ່ຄວນມອງຂ້າມກອງທັບລາວເດັດຂາດນະຊ່ວງນີ້ນະຄັບຜົມ ເພາະວ່າລາວເອງນີ້ກໍມີການພັດທະນາຢູ່ເລື້ອຍໆ ຜົມ ໄມ່ວ່າຈະເປັນອາວຸດຍຸດໂທປະກອນຕ່າງໆນະຄັບຜົມ ກໍເຈາະຊື້ຈາກຕ່າງປະເທດໝົດນະຄັບ. ດຽວນີ້ກໍຜະລິດໂດຣນຂຶ້ນມາໃຊ້ເອງໃນກອງທັບອີກດ້ວຍນະຄັບຜົມນະ. ໂອ້ໂຫ ທຸກຄົນ ນີ້ກອງທັບລາວກໍກຳລັງຈະຂະຫຍັບອັນດັບຂຶ້ນແລ້ວນະຜົມ. ເມື່ອວັນທີ 7 ເດືອນກໍລະກະດາຄົມ ພ.ສ. 2569 ນະຄັບ ກະຊວງກະສິກຳ ແລະ ສິ່ງແວດລ້ອມຂອງລາວໄດ້ລົງນາມບັນທຶກຄວາມເຂົ້າໃຈ MOU ຮ່ວມກັບບໍລິສັດພັດທະນາອຸດສາຫະກຳຈີນ ລອງຮຸນ ຈຳກັດ ເພື່ອສຶກສາຄວາມເປັນໄປໄດ້ໃນການກໍ່ສ້າງໂຮງງານປະກອບ ແລະ ພັດທະນາລະບົບອາກາດສະຍານໄຮ້ຄົນຂັບ ຫຼືວ່າໂດຣນນັ້ນເອງນະຄັບຜົມ ໃນນະຄອນຫຼວງວຽງຈັນ. ກໍຖືວ່າບໍລິສັດຂອງຈີນນະຄັບຜົມ ຈະໄດ້ເຂົ້າມາລົງທຶນນະຄັບ ກັບຂອງຄົນລາວນະຄັບຜົມນະ ເພື່ອພັດທະນາໂຮງງານປະກອບອາກາດສະຍານໄຮ້ຄົນຂັບນັ້ນເອງນະຄັບ. ໂອ້ໂຫ ທຸກຄົນ ເປັນຂ່າວດີສຸດໆນະຄັບຜົມ ຂອງ ສປປ ລາວ ນະຄັບ. ດຽວເຮົາໄປຮັບຊົມກັນນະຄັບຜົມ ເປັນໂດຣນຂອງນາຍທະຫານທີ່ຜະລິດຂຶ້ນມາເອງ ອັນນີ້ເປັນຂອງຝີມືຂອງຄົນລາວເອງນະຄັບຜົມ. ສຳລັບຂອງຄົນຈີນນີ້ກຳລັງມີການຕົກລົງກັນຢູ່ນະຄັບຜົມ ເພາະວ່າຈີນນີ້ກຳລັງຈະມາເປີດໂຮງງານຢູ່ທີ່ ສປປ ລາວ ນະຄັບຜົມ. ຄັ້ງປະຫວັດສາດຂອງລາວໃນການຜະລິດໂດຣນຂຶ້ນມາຮັບໃຊ້ກອງທັບຂອງລາວ ດ້ວຍສີມືຂອງຄົນລາວ 100%. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບຂ່າວດີທີ່ກຳລັງເກີດຂຶ້ນໃນໂລກໂຊຊຽວໃນປັດຈຸບັນ ກໍຄືເປັນຄັ້ງປະຫວັດສາດທີ່ລາວສາມາດປະກອບ ຫຼືວ່າຜະລິດໂດຣນຂຶ້ນມາຮັບໃຊ້ໃນກອງທັບຂອງລາວ ດ້ວຍສີມືຂອງຄົນລາວເນາະ, ເຊິ່ງວ່າເປັນຂ່າວທີ່ທຸກໆແຟນເພຈກຳລັງນຳສະເໜີໃນປັດຈຸບັນເນາະ. ບໍ່ມີໃຜຄາດຄິດມາກ່ອນດອກວ່າລາວເຮົາຈະສາມາດທີ່ຈະຜະລິດນະວັດຕະກຳໃໝ່ໆແຫ່ງຍຸກໃນການເຮັດສົງຄາມ, ໂດຍສະເພາະທີ່ມັນກຳລັງດັງໃນປັດຈຸບັນ ກໍຄືສ່ວນໃຫຍ່ກໍໃຊ້ໂດຣນເນາະ ແລະ ລາວເຮົາເອງກໍກຳລັງຜະລິດຂຶ້ນມາເປັນລຸ້ນແລກໆ ທີ່ກຳລັງພະຍາຍາມທີ່ຈະພັດທະນາຕໍ່ໄປເລື້ອຍໆເນາະ. ແລະ ສຳລັບຜູ້ທີ່ວ່າພັດທະນາ ແລະ ກໍຜະລິດໂດຣນດັ່ງກ່າວ ກໍຄືສະຫາຍພັນຕີ ສີສະເກດ ເລືອງວັນໄຊເນາະ, ເປັນຫົວໜ້າພະແນກຄົ້ນຄວ້ານຳໃຊ້ເຕັກໂນໂລຊີ ກົມອຸດສາຫະກຳປ້ອງກັນຊາດ ກົມໃຫຍ່ເຕັກນິກກອງທັບ ແລະ ກໍແມ່ນບຸກຄົນໜຶ່ງທີ່ວ່າຢືນຢູ່ແຖວໜ້າ ໃນການນຳໃຊ້ພອນສະຫວັນ ພອນສະແຫວງ ບວກກັບຄວາມຮູ້ຄວາມສາມາດທີ່ວ່າຕົນເອງໄດ້ຊອກຮູ້ຮ່ຳຮຽນມາ ມາປະກອບເຂົ້າໃນວຽກງານຄົ້ນຄວ້າເຕັກໂນໂລຊີການທະຫານ ໃນໂຄງການຜະລິດໂດຣນຮັບໃຊ້ກອງທັບ ດ້ວຍຜົນງານອັນພົ້ນເດັ່ນ ນະ ປັດຈຸບັນ. ສະຫາຍພັນຕີ ສີສະເກດ ເລືອງວັນໄຊ ໄດ້ໃຫ້ຮູ້ວ່າ ພາຍຫຼັງທີ່ຕົນເອງໄດ້ເຂົ້າມາເປັນທະຫານອາຊີບໃນວັນທີ 10 ຕຸລາ ປີ 2009 ເບື້ອງຕົ້ນກໍຍັງບໍ່ທັນໄດ້ມີວິຊາສະເພາະອັນໃດເທື່ອເນາະ, ຈຶ່ງໄດ້ສະເໜີຂໍໄປຮຽນຕໍ່ທີ່ປະເທດຫວຽດນາມ ໃນສາຂາວິຊາວິສະວະກຳຄອມພິວເຕີ ລະດັບປະລິນຍາຕີ. ຫຼັງຈາກຮຽນຈົບມາແລ້ວໃນປີ 2011 ແລ້ວໄດ້ຍົກຍ້າຍມາຢູ່ກົມອຸດສາຫະກຳປ້ອງກັນຊາດ. ຮອດປີ 2017 ຫາປີ 2019 ກໍໄດ້ມີໂອກາດສຶກສາຕໍ່ໃນລະດັບປະລິນຍາໂທ ໃນສາຂາວິຊາວິສະວະກຳອີເລັກໂທຣນິກ ຢູ່ມະຫາວິທະຍາໄລແຫ່ງຊາດ ຫຼືວ່າ ມຊ. ໂຄງການຜະລິດໂດຣນໄດ້ເລີ່ມຈາກການສຶກສາບັນດາຂໍ້ມູນ ແລະ ກະບົດຄົ້ນຄວ້າ ແລະ ກະເອກະສານຕ່າງໆ ຈາກຫຼາຍແຫຼ່ງຂໍ້ມູນຢ່າງລະອຽດ ເພື່ອໃຫ້ກຳໄດ້ເລື່ອງຂອງບັນດາລະບົບ ແລະ ກະຫຼັກການເຮັດວຽກ ແລະ ກະອຸປະກອນປະກອບຂອງໂດຣນ ແລ້ວລາຍງານຕໍ່ກັບຂັ້ນເທິງເນາະ. ຫຼັງຈາກນັ້ນໃນປີ 2021 ໄດ້ເຮັດການປະກອບໂດຣນສີ່ໃບພັດເນາະ, ໂດຣນສີ່ໃບພັດລຸ້ນ 750 ມມ ຈຳນວນແປດຄັນ, ໃນຄັ້ງທຳອິດທີ່ຜະລິດກໍຄືແປດຄັນ, ເຊິ່ງແມ່ນລຸ້ນທຳອິດທີ່ເຮັດປະກອບຂຶ້ນມາເອງເນາະ. ຈຸດປະສົງກໍເພື່ອນຳໃຊ້ເພື່ອບິນສຳຫຼວດ ແລະ ກະຊອກຄົ້ນໄລຍະບໍ່ເກີນ 5 ກິໂລແມັດເທົ່ານັ້ນ ແລະ ກະນຳໃຊ້ບິນໄປປ່ອຍຈ້ອງເນາະ ເພື່ອສ້າງເປັນເປົ້າໝາຍທາງອາກາດໃຫ້ແກ່ເຫຼົ່າຮົບປ້ອງກັນອາກາດ ໃນເວລາຮັດແອບເນາະ, ໃນເວລາຮັດແອບ ແລ້ວກໍຈັບເປົ້າໝາຍ ແລ້ວກໍຍິງລູກປືນແທ້. ຕໍ່ມາຈຶ່ງໄດ້ມີການຄົ້ນຄວ້າ ແລ້ວກໍຜະລິດປະກອບໂດຣນຮູບແບບທີ່ມີຫ້າໃບພັດລຸ້ນ VTL 1-2006 ເນາະ, ເຊິ່ງວ່າເປັນໂດຣນຮູບແບບທີ່ມີປີກແບບບິນຂຶ້ນໃນລວງຕັ້ງເນາະ, ກໍຄືບໍ່ຈຳເປັນຕ້ອງແລນດິງ ຫຼືວ່າເທກອອຟແບບກັບເຄື່ອງບິນເນາະ, ກໍຄືສາມາດທີ່ຈະບິນຂຶ້ນແບບໂດຣນປົກກະຕິໃນປັດຈຸບັນ, ບໍ່ຈຳເປັນຕ້ອງມີສະໜາມບິນ ຫຼືວ່າແລ່ນຂຶ້ນແລ່ນລົງເນາະ. ໃນຊຸດທຳອິດແມ່ນຜະລິດຈຳນວນ 10 ລຳ. ຈຸດປະສົງແມ່ນນຳໃຊ້ ໃນປັດຈຸບັນ ບໍ່ຈຳເປັນຕ້ອງມີສະໜາມບິນ ຫຼືວ່າແລ່ນຂຶ້ນແລ່ນລົງເນາະ. ໃນຊຸດທຳອິດແມ່ນຜະລິດຈຳນວນ 10 ລຳ. ຈຸດປະສົງແມ່ນນຳໃຊ້ ແມ່ນເພື່ອບິນສຳຫຼວດ ແລະກະຊອກຄົ້ນເນາະ ແລະກະຈຸດພິກັດເປົ້າໝາຍໃນໄລຍະບໍ່ເກີນ 30 ກິໂລແມັດ, ນຳໃຊ້ບິນປ່ອຍຈ້ອງ ແລະກະນຳໃຊ້ເປັນໂຍນເປົ້າໝາຍທາງອາກາດ ເພື່ອສ້າງເປັນເປົ້າໝາຍທາງອາກາດໃຫ້ແກ່ເຫຼົ່າຮົບປ້ອງກັນອາກາດ ໃນເວລາຮັດແອບ ແລະກະຈັບເປົ້າໝາຍ ແລະກະເປັນເປົ້າໝາຍລູກປືນເນາະ ເປັນເປົ້າໝາຍລູກປືນຂອງແທ້ ກະຄືປືນ ບໍ່ແນ່ໃຈວ່າເພິ່ນອ່ານຈັ່ງໃດເນາະ ກະຄື ZU-57 ເນາະ. ອັນນີ້ກະຄືເປັນພາສາອັງກິດ ແຕ່ວ່າພາສາຝຣັ່ງນີ້ບໍ່ຮູ້ວ່າເພິ່ນອ່ານຈັ່ງໃດ. ຫຼັງຈາກນັ້ນກໍໄດ້ຜະລິດບັນດາອຸປະກອນປະກອບ ກະຄືຜະລິດຈ້ອງຈຳນວນ 62 ຜືນເນາະ ສຳລັບການຮັດແອບຂອງປືນປ້ອງກັນອາກາດ, ອຸປະກອນຊຸດປ່ອຍລູກລະເບີດ ລູກລະເບີດຄວັນເນາະ, ອຸປະກອນຕິດຕັ້ງລູກຄົກ 60 ມມ ຈຳນວນຫົກລູກຕໍ່ໜຶ່ງຊຸດ ແລະກະອຸປະກອນຕິດຕັ້ງລູກຄົກ 82 ມມ ຈຳນວນສາມລູກຕໍ່ໜຶ່ງຊຸດ, ອຸປະກອນຕິດຕັ້ງລູກລະເບີດ GL-60 ມມ ຈຳນວນສີ່ລູກຕໍ່ໜຶ່ງຊຸດເນາະ ແລະກະກ່ອງໃສ່ຈ້ອງ ແລະກະອຸປະກອນອື່ນໆ ເພື່ອຕິດຕັ້ງໃສ່ໂດຣນຊະນິດຕ່າງໆ ຮັບໃຊ້ໃນການຮັດແອບ ແລະກະນຳໃຊ້ພາກສະໜາມ. ສະຫາຍພັນຕີ ສີສະເກດ ເລືອງວັນໄຊ ໄດ້ໃຫ້ຮູ້ຕື່ມວ່າ ຜ່ານມາການຈັດຕັ້ງປະຕິບັດຕົວຈິງໃນໄລຍະ 4 ປີຜ່ານມາ ໄດ້ນຳໃຊ້ໂດຣນຮູບແບບຕ່າງໆ ຕິດຕັ້ງອຸປະກອນ ແລະກະເຄື່ອນໄຫວເຂົ້າໃນບັນດາວຽກງານນຳໃຊ້ໂດຣນຊີ້ພິກັດເປົ້າໝາຍໃນການຮັດແອບຕ່າງໆ ທີ່ວິທະຍາຄານກົມມະດຳ, ສະໜາມປ່າອ່າວ, ສະໜາມບ້ານແປ້ນ, ຮັບໃຊ້ການຊ້ອມຮົບສະເຫຼີມສະຫຼອງວັນສ້າງຕັ້ງຄົບຮອບກອງທັບ 70 ປີ, ພ້ອມທັງຍັງໄດ້ນຳໃຊ້ບິນຊີ້ຈຸດພິກັດສັງເກດຈຸດຕົກຂອງປືນໃຫຍ່ໜ້າດິນເນາະ ສົ່ງພາບ ແລະກະສົ່ງພາບມາໃຫ້ຜູ້ແທນໄດ້ຊົມ ແລະກະເຊິ່ງເຫັນວ່າມີປະສິດທິພາບສູງ, ຮັດແອບຍິງປືນເນາະ ຍິງປືນຂອງແທ້ ຂອງຄະນະວິຊາຄູປ້ອງກັນອາກາດປະຈຳປີ 2024 ໄດ້ນຳໃຊ້ໂດຣນລຸ້ນ VTL-1-2006 ເນາະ ເຊິ່ງແມ່ນລຸ້ນທີ່ໄດ້ຜະລິດ ແລະກະປະກອບ ແລະກະວາງສະແດງທີ່ເດີ່ນພະທາດຫຼວງວຽງຈັນ ແລະກະວິທະຍາຄານກົມມະດຳ ເຫັນວ່າໄດ້ຮັບຄວາມສົນໃຈຈາກແຂກຜູ້ເຂົ້າຊົມເປັນຈຳນວນຫຼາຍເນາະ ເຂົ້າຮ່ວມຊ້ອມຮົບລາວ ແລະ ຣັດເຊຍ ກໍລະນີນຳໃຊ້ໂດຣນແບບສືບຂ່າວ ແລະກໍໂຈມຕີ ຣາໂຣສ 2024 ຢູ່ຣັດເຊຍ, ເຂົ້າຮ່ວມການຊ້ອມກອບກູ້ໄພພິບັດປະຈຳປີ 2024 ທີ່ອ່າງນ້ຳຫຸມ ເຮັດສາມໜ້າທີ່ ຫຼັກໆກໍຄືເຮັດໜ້າທີ່ແກ່ທຸງພັກ ແລະກະທຸງຊາດ ຜ່ານໜ້າຂອງພາມໄຊເນາະ ບິນລາດຕະເວນ ແລະ ຊອກຄົ້ນຜູ້ປະສົບໄພ ແລ້ວກໍມີການລາຍງານຕໍ່ສູນບັນຊາ ສົ່ງເຄື່ອງຊູຊີບ ແລະກະເຄື່ອງບັນເທົາທຸກໃຫ້ກັບຜູ້ປະສົບໄພ. ຕໍ່ຜົນສຳເລັດດັ່ງກ່າວ ຈຶ່ງໄດ້ເຮັດໃຫ້ສະຫາຍພັນຕີ ສີສະເກດ ເລືອງວັນໄຊ ຫົວໜ້າພະແນກຄົ້ນຄວ້ານຳໃຊ້ເຕັກໂນໂລຊີ ກົມອຸດສາຫະກຳປ້ອງກັນຊາດ ກົມໃຫຍ່ເຕັກນິກກອງທັບ ໄດ້ຮັບການຍອມຮັບຈາກອົງການຈັດຕັ້ງຂັ້ນເທິງ ໃຫ້ເປັນຊາວໜຸ່ມຕົວແບບຂອງກົມອຸດສາຫະກຳປ້ອງກັນຊາດ ແລະກະກົມໃຫຍ່ເຕັກນິກກອງທັບຕະຫຼອດມາເນາະ. ອັນນີ້ກໍຄືເນື້ອໃນຂອງຂ່າວທີ່ກຳລັງເປັນກະແສໃນປັດຈຸບັນ, ເຊິ່ງວ່າຫຼາຍຄົນກໍໃຫ້ຄວາມສົນໃຈຫຼາຍສົມຄວນເນາະ, ເຊິ່ງວ່າປັດຈຸບັນນີ້ມີຫຼາຍປະເທດທີ່ຫັນມາໃຊ້ໂດຣນເປັນເຄື່ອງມືໃນການເຮັດສົງຄາມ ຫຼືວ່າເປັນເຄື່ອງມືຂອງກອງທັບອີກຢ່າງໜຶ່ງທີ່ຄວນຈະມີໃນແຕ່ລະປະເທດ, ເພາະວ່າມັນມີປະໂຫຍດຫຼາຍເນາະ ສຳລັບການສອດແນມ ຫຼືວ່າການໂຈມຕີກໍສາມາດທີ່ຈະເຮັດໄດ້. ສະນັ້ນ ຫຼາຍໆປະເທດໃນໂລກນີ້ຈຶ່ງຫັນມາໃຊ້ໂດຣນແທນເຄື່ອງບິນເນາະ, ເພາະວ່າໂດຣນນີ້ມັນຈະມີຂໍ້ດີຫຼາຍຢ່າງ. ດຽວເຮົາມາເບິ່ງນຳກັນວ່າຂໍ້ດີຂອງການໃຊ້ໂດຣນນີ້ມັນມີຫຍັງແດ່ເນາະ. ຕົວທີໜຶ່ງເລີຍກໍຄືຫຼຸດຄວາມສ່ຽງຕໍ່ກັບຊີວິດຂອງທະຫານ. ອັນນີ້ເປັນເປົ້າໝາຍຫຼັກໆທີ່ເຂົາຫັນມາໃຊ້ໂດຣນຫຼາຍຂຶ້ນ ກໍຄືມັນຫຼຸດຄວາມສ່ຽງເລື່ອງຂອງຊີວິດຂອງທະຫານ. ຖ້າວ່າເຮົາຂັບເຄື່ອງບິນໄປແລ້ວມັນຖືກຍິງ ເຄື່ອງບິນຕົກນີ້ກໍບໍ່ເປັນຫຍັງ, ແຕ່ວ່າທະຫານເນາະ ຊີວິດເຂົາກໍຄ່ອນຂ້າງທີ່ຈະມີຄ່າ ເພາະວ່າເຂົາເຈົ້າກໍມີຄອບຄົວ ມີພໍ່ມີແມ່ ມີລູກມີເມຍ ແບບນີ້ກໍຈຶ່ງເຮັດໃຫ້ຫຼາຍປະເທດພະຍາຍາມທີ່ຈະຫຼຸດຜ່ອນເລື່ອງຂອງການເສຍຊີວິດຂອງທະຫານໃນສົງຄາມ. ສະນັ້ນ ການໃຊ້ໂດຣນນີ້ມັນບັງຄັບຜ່ານຣີໂມດ ແລະກະມັນບໍ່ຈຳເປັນຕ້ອງມີຄົນຂັບໄປກັບເຄື່ອງບິນ ຫຼືວ່າໄປກັບໂດຣນເນາະ. ສະນັ້ນຈຶ່ງເຮັດໃຫ້ມີຄວາມປອດໄພສຳລັບຊີວິດຂອງທະຫານ ແລະຕໍ່ມາຕົ້ນທຶນຂອງໂດຣນຖືກກວ່າເຄື່ອງບິນເປັນຮ້ອຍໆເທົ່າເນາະ ເປັນຮ້ອຍໆ ເປັນພັນໆເທົ່າເນາະ. ມູນຄ່າຂອງເຄື່ອງບິນລົບໜຶ່ງລຳນີ້ ຊື້ໂດຣນໄດ້ເປັນແສນລຳເນາະ. ສະນັ້ນຈຶ່ງເຮັດໃຫ້ໂດຣນນີ້ມັນມີປະສິດທິພາບຫຼາຍກວ່າເຄື່ອງບິນສຳລັບການໂຈມຕີໄລຍະໃກ້ເນາະ, ເຊິ່ງວ່າແນ່ນອນລະ ເຄື່ອງບິນມັນແພງຫຼາຍເນາະ, ສຳລັບເຄື່ອງບິນທີ່ເປັນເຄື່ອງບິນລົບ ມັນແພງກວ່າເຄື່ອງບິນພານິດທົ່ວໄປຫຼາຍເທົ່າຕົວ ແລະກໍມີຄວາມແມ່ນຍຳສູງກວ່າສຳລັບການໃຊ້ໂດຣນໃນການໂຈມຕີ ເພາະວ່າມັນມີເທັກໂນໂລຊີຊັ້ນສູງ ແລະກໍໃຊ້ເຄື່ອງມືສັນຍານຕ່າງໆໃນການລັອກເປົ້າ ໃຊ້ພວກ GPS ເຣດົງເຣດາຕ່າງໆໃນການລັອກເປົ້າ. ສະນັ້ນມັນມີຄວາມແມ່ນຍຳກວ່າເຄື່ອງບິນຢ່າງແນ່ນອນ. ເຖິງແມ່ນວ່າເຄື່ອງບິນຈະມີເທັກໂນໂລຊີທີ່ທັນສະໄໝເນາະ ສຳລັບທີ່ໃຊ້ກັບເຄື່ອງບິນໃນປັດຈຸບັນ ແລະກະບວກກັບຄົນຂັບ ຄົນບັງຄັບອາວຸດຕ່າງໆ ແຕ່ມັນກະຍັງບໍ່ແມ່ນຍຳເທົ່າກັບໂດຣນ ແລະກະມັນກະມີຂໍ້ດີຂໍ້ເສຍຕ່າງກັນ ຄືເຄື່ອງບິນນີ້ມັນມີຄວາມສາມາດໃນການບັນທຸກລະເບີດຂະໜາດໃຫຍ່ ແຕ່ວ່າໂດຣນນີ້ອາດຈະຍັງບໍ່ໄດ້ເທື່ອສຳລັບໂດຣນທົ່ວໄປ. ນີ້ແຫຼະຄັບຜົມ ເປັນກ້າວແລກຂອງກອງທັບປະຊາຊົນລາວນະຄັບຜົມ ທີ່ຜະລິດໂດຣນຂຶ້ນມາໃຊ້ງານໃນກອງທັບນະຄັບຜົມ. ໂດຣນທີ່ຜະລິດຂຶ້ນມານະຄັບ ກໍຈະເປັນໂດຣນທີ່ສອດໄສສອດແນມ ແລ້ວກໍໂດຣນຖິ້ມລະເບີດນັ້ນເອງນະຄັບຜົມ ເໝືອນຂອງຄົນໄທເລີຍນະຄັບ ແຕ່ວ່າຂອງຄົນໄທນີ້ຈະລຳໃຫຍ່ ແລ້ວກໍເລັກກວ່ານີ້ນະຄັບຜົມນະ ແຕ່ນີ້ມັນໃຊ້ງານໄດ້ຈິງນະຄັບຜົມ ເພາະວ່າໃຊ້ໃນການຝຶກກັບຣັດເຊຍຢູ່ນະຄັບຜົມ ເມື່ອຕົ້ນປີທີ່ແລ້ວນະຄັບຜົມ. ສຳລັບບໍລິສັດຈີນເອງນະຄັບຜົມ ກໍໄດ້ເດີນທາງເຂົ້າມາໃນ ສປປ ລາວ ເມື່ອວັນທີ 7 ເດືອນກໍລະກະດາຄົມ ພ.ສ. 2569 ນະຄັບ. ກະຊວງກະສິກຳ ແລະ ສິ່ງແວດລ້ອມຂອງລາວ ໄດ້ລົງນາມບັນທຶກຄວາມເຂົ້າໃຈ MOU ຮ່ວມກັບບໍລິສັດພັດທະນາອຸດສາຫະກຳຈີນ ລອງຮຸນ ຈຳກັດ ເພື່ອສຶກສາຄວາມເປັນໄປໄດ້ໃນການສ້າງໂຮງງານປະກອບ ແລະ ພັດທະນາລະບົບອາກາດສະຍານໄຮ້ຄົນຂັບນັ້ນເອງນະຄັບຜົມ. ໂອ້ໂຫ ທຸກຄົນ ກໍຫວັງວ່າເປັນກ້າວແລກນະຄັບຜົມ ຂອງປະເທດລາວນະ ທີ່ຈະມີໂຮງງານປະກອບລະບົບອາກາດສະຍານໄຮ້ຄົນຂັບ ກໍຄືເຈົ້າໂດຣນນັ້ນເອງນະຄັບຜົມນະ. ໂອ້ໂຫ ທຸກຄົນມາລຸ້ນກັນນະ ປີໜ້ານະຄັບຜົມ ວ່າຈະເຈັງຂະໜາດໄໜນະ ສຳລັບຝີມືຂອງຄົນຈີນ ແລະ ກໍຄົນລາວນະຄັບຜົມ ທີ່ຜະລິດໂດຣນອອກມາເພື່ອຮັບໃຊ້ກອງທັບນັ້ນເອງນະຄັບ. ສຳລັບຄລິບນີ້ ຕ້ອມກໍຈະຂໍຈົບຄລິບໄປພຽງເທົ່ານີ້ນະຄັບຜົມ. ໃຄທີ່ຊື່ນຊອບໃນການນຳສະເໜີຂອງເຮົາ ກໍຝາກກົດໄລ ກົດແຊ ກົດຊັບສະໄຄຣບ໌ນະຄັບຜົມ ເພື່ອເປັນກຳລັງໃຈໃຫ້ເຮົາທຳຄລິບຕໍ່ໄປນະຄັບ. ສຳລັບຄລິບນີ້ກໍສະຫວັດດີຄັບ.